ນີ້ຄືບໍລິເວນທາງຂຶ້ນຜາລາຍເດ້ນີ້ ຜາລາຍບ້ານນາຜາງແຫຼະນີ້ ມີເຖົາວັນໄດ໋ນີ້ ເຖົາວັນເຄືອລົງມາແຕ່ໜ້າຜາໄປສູງພຸ້ນ ຍອດມາແຕ່ເທິງພຸ້ນໄດ໋ ທາງເທິງກໍມີເຜິ້ງໄດ໋ ຕະໂຊດເທິງໄປແລ້ວພຸ້ນ ມີຮັງເຜິ້ງຮັງໜຶ່ງໄດ໋ ຕະໂຊດເທິງໄປແລ້ວພຸ້ນ. ນີ້ລະ ຜາລາຍ ບ້ານນາຜາງລະ ອັນນີ້ມີໜ້າຜາສູງ. ນີ້ຕອນເຊົ້າມື້ນີ້ຜູ້ຂ້າປານຄຳພາຊົມ ພາມາເບິ່ງພາມາຊົມ ວັດຖ້ຳຜາລາຍລະ ອັນນີ້ ຜາລາຍບ້ານນາຜາງ ຕຳບົນກົກປາຊິວລະ. ຜູ້ຂ້າປານຄຳພາຊົມ ເອົາເລື່ອງຈິງຜ່ານຈໍ ມາໃຫ້ເບິ່ງເລື່ອງວັດວາອາຮາມເພິ່ນເດ້. ຕອນເຊົ້າມື້ນີ້ມາກັບລຸງມົງຄົນເດ້. ນີ້ແຫຼະທາງຂຶ້ນວັດວາອາຮາມ ຫຼືວ່າຂຶ້ນຜາເຜິ້ງ ບ້ານນາຜາງລະນີ້ ມີໜ້າຜາສູງເດ້. ໂອ້ ລຸງມົງຄົນຍ່າງກ່ອນນະ ຜູ້ຂ້າຍ່າງຕາມຫຼັງເພິ່ນ. ມື້ນີ້ພາເພື່ອນໆມາເບິ່ງວັດຖ້ຳຜາລາຍບ້ານນາຜາງແຫຼະ. ບັນຍາກາດກໍອຶມຄຶມນະ ຄຶມຟ້າຄຶມຝົນນະມື້ນີ້. ນີ້ກໍເປັນໝ່ອງໜຶ່ງ ເປັນໜ້າຜາໄປນີ້ໄດ໋ ໂຄ້ງໆໄປນີ້ໄດ໋ ໜ້າຜາ ທາງຂຶ້ນຜາລາຍ. ຍ່າງໄປຊິມີບັນໄດຫຼາຍຂັ້ນໄດ໋. ໝ່ອງນີ້ມີຖ້ຳໄດ໋ ບໍລິເວນນີ້ ເຂົາເຈົ້າເວົ້າໃຫ້ຟັງ. ໝ່ອງນີ້ມີຂັ້ນໄດ ມີຖ້ຳເລິກໄດ໋ ເຂົາເຈົ້າເວົ້າໄດ໋ ໝ່ອງນີ້ລະ. ເຂົາເຈົ້າບອກມາວ່າທາງຂວາມືຂັ້ນໄດໄປນີ້ ຊິມີທາງຂຶ້ນ ທາງເຂົ້າຖ້ຳ ວ່າງ່າຍ. ຍ່າງຕາມຫຼັງລຸງມົງຄົນໄດ໋ ເວົ້າຈາຕາມຫຼັງເພິ່ນ ເພິ່ນຍ່າງກ່ອນ. ໃກ້ກັນຫຼາຍ ສຽງຊິເຂົ້ານຳເນາະ. ນີ້ແຫຼະບັນໄດທາງຂຶ້ນວັດວາອາຮາມຜາລາຍ ຜາລາຍແຫຼະ ອັນນີ້ສ້າງສະໄໝຈານເບິ່ມ ຫຼືວ່າຍາຄູເບິ່ມ ບໍ່ໄດ້ສ້າງບັນໄດອັນນີ້ ເຂົາເຈົ້າເລົ່າເວົ້າມາໄດ໋. ຈຸດນີ້ບໍ່ເອົາ ໃດ ແມ່ນບໍ່ນະ? ພຸ້ນ ໄປລ້ຽວຊ້າຍຕົວໜ້າພຸ້ນ ຍັງເທິງພຸ້ນ ລ້ຽວຊ້າຍທາງເທິງພຸ້ນໃດ໋ ເຫັນບໍ່? ໝ່ອງນີ້ວ່າ ເພິ່ນວ່າ ເຂົາເຈົ້າວ່າຊິມີຖ້ຳເດ້ແຖວໆນີ້ ຖ້ຳເລິກ ເຂົາເຈົ້າວ່າໝ່ອງນີ້ ເຂົາເຈົ້າແນະນຳມາໄດ໋ ວ່າຊິມີທາງເຂົ້າຖ້ຳໄດ໋ ໝ່ອງຂວາມືເພິ່ນ ເຂົາເຈົ້າເຄີຍມາ ເຂົາເຈົ້າເວົ້າໃຫ້ຟັງວ່າ ອັນຜາລາຍມີຖ້ຳໝ່ອງນີ້ ໝ່ອງນີ້. ນີ້ລະ ລ້ຽວຊ້າຍນີ້ລຸງ ນີ້ລະ ໄປເລີຍ ນີ້ລະ ຕາມຫຼັງ ຕາມຫຼັງ. ນີ້ລະ ເຂົາເຈົ້າບອກວ່າໝ່ອງນີ້ ເຂົ້າໄປນີ້ຊິມີທາງເຂົ້າຖ້ຳໄດ໋ນີ້. ນີ້ແຫຼະ ເຂົາເຈົ້າບອກໄດ໋ ໝ່ອງນີ້ລະ ໄປນີ້ຊິມີທາງເຂົ້າຖ້ຳ ໄປເລິກໄດ໋ ເຂົາເຈົ້າເວົ້າ ເຂົາບໍ່ກ້າເຂົ້າໄປດອກ. ນີ້ ມີຜູ້ແນະນຳວ່າໝ່ອງນີ້ເຂົ້າໄປແລ້ວຊິມີທາງເຂົ້າຖ້ຳ ເຂົ້າໄປໃນພຸ້ນໄດ໋ ເຂົາເຈົ້າເວົ້າ ເຂົ້າໄປໃນຖ້ຳເລິກ ເຂົາເຈົ້າ ໝ່ອງນີ້ ຖ້ຳຜາລາຍອັນນີ້. ນີ້ກໍມີບັນໄດທາງຂຶ້ນເທິງພຸ້ນເດ້ ສູງເທົ່າໃດນີ້ ສູງຂຶ້ນເທິງພຸ້ນ ນີ້ ທາງຂຶ້ນໄປວັດຖ້ຳຜາລາຍເທິງພຸ້ນເດ້. ນີ້ລະທາງຂຶ້ນໄປຊັ້ນສູງ ວ່າງ່າຍ ຈະມີອັນຖ້ຳປ່ອງເທິງພຸ້ນເດ້ ມີສາລາເທິງພຸ້ນເດ້. ແຕ່ຜູ້ຂ້າເອົາແຕ່ພາບທາງໃຕ້ໃຫ້ເບິ່ງ. ນີ້ລະທາງຂຶ້ນຫຼັງຜາລາຍລະນີ້.